ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 19 ኦጎስት ሰነት 2021 ዱሉይ ለሀላ አክባር እቀርብ እግልኩም። ከሰልፍ አርእስ አክባር። ሓክም አቅሊም ግብለት በሐር ቀያሕ ምስል አጅህዘት ሕኩመት ዲብ ስታቲባት ሽቅል ለሀድግ። እት ምዴርየት መንሱረ ክድመት መትሐርካይ ተለፎናት አስተብዴት። ዲብ እዳረት ደዋይሕ አትፋካይ ምዴርየት ሐጋት ዛሂረት ሕማማት ክምሰል ናቅሰት ተሐበረ። ምን አክባር ካርጅ፣ መስንዮት ግብለት ኮርያ ወጃፓን እብ ሰበብ ሽንርብ እስትዕማር ቀዳም ሕምርግት ክምሰል ህሌት ልትሸረሕ። ሐሽም ጣሊባን ምስል አሜሪካ ሸቁ ለዐለው መዋጥኒን አፍጋኒስታን ዲብ ርዕብ ለአቴ። ዲብ ቡርኪናፋሶ እብ ለገብአ ህጁም እርሃብ 47 ነፈር ቀተለው። ምን አርእስ አክባር ዲብ ተፋሲሉ። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ ዲብላ መጽኡነ ለህለው ሰለስ አወርሐት ሕስር ውቁል ለልትሀየቡ ስታቲባት ወዶር መአሰሳት ሕኩመት ወጀብሀት እቱ ለረከዘት ህድግ፣ ዲብ ዮም 18 ኦጎስት ምስል መስኡሊን አጅህዘት ሕኩመት ወዳ። ታምም ጽበጥ እሊ ከበር ምን መንሱር ዐስማን ልተላሌ እግልኩም። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ ዲብለ መጽእ ራብዓይ ርቡዕ ሰነት ተርኪዝ ለልትሀየቦም ስታቲባት ወዶር መአሰሳት ሕኩመት ወጀብሀት ለረከዘ ህድግ፣ እት ዮም 18 አጉስት ምስል መስኡሊን ጀሃት ሕኩመት ወጀብሀት ገብአ። ሐል እጅትማዒ እግል ከወኖት እብ ዓመት፣ ከደማት ድሩስ እግል አርሐቦት እብ ፍንቱይ ፊራሮ ገዚፍ ምንመ ገብአ፣ መሻረከት ዲብ ዐግሎ ድሩስ እብ ዓመት ናይ አንሳት ህዬ እብ ፍንቱይ ምስለ ፊራሮ ለልትመጣወር ክም ኢኮን ሐቆለ ሸርሐ፣ ዕምሮም እግል ድራሰት ለተማ አጀኒት ዲብ ዐግሎ ድሩስ እግል ልሻርኮ ወአትካራም ምን ድሩስ እግል ልትሸነክ፣ ልጃን ዋልዴን፣ ደረሳ ወመደርሲን እግል ልተረዳ ክም ወጅብ ሳድቀት ቱ። ዲብለ አቅሊም ለህላ ርዙቅ ዓዳት፣ ሕፍዘት አርዛቃት ጠቢዐት፣ ዲብ አብዝሖት ርዝቅ ዕጨይ ወሐይዋናት ከደን ሐዞቱ ውቅል ክምተ እንደ ሸርሐ ህዬ፣ ብጉስ ለሀለ በራምጅ ፊራሮ እግል ገማል እግለ ጸንሐ ዓዳት ለለአተርድ ሰበት ቱ፣ ፈዓልየቱ ዲብ ኩለን ደገጊት እብ ሕስር ውቁል እግል ልትከደም ዲቡ አትፋቀደ። ሰፊር መሐመድ ስዒድ መንታይ እንደ አትላ፣ እዳራት ደዋይሕ ወደገጊት ምስል ሸዐብ ምን ቅሩብ ለልትዓወን እሽካልየት እዳረት ሰበት ቱ፣ ለልትሀየብ ከደማት ሕኩመት ሳፊ ወመስኡልየት ለለአረፍዕ እግል ልግበእ ሰበት ወጅብ፣ ዲብ ሰልፋይ ርቡዕ ናይ ሰነት 2022፣ ዲብ ኩለን እዳራት ደዋይሕ ሕርያን እዳርይን ወመመቅርሐት ሽቅል ዲብ ደገጊት ህዬ፣ ሕርያን ሽማግለ ደገጊት እግል ልግበእ ሰበት ቱ፣ ኩሎም ጀሃት ሕኩመት ወጀብሃት ዋጅብ ዶሮም እግል ለአግዱ ትፋና። መሽተርከት እብ ጀህቶም፣ ደረሳ ምን ድዋሮም እንዴ ኢለአረይሞ፣ ድሩሶም እግል ልታብዖ ወእግል ለአተላሉ ለአመማያ፣ ሰለስ ቦርዲን ወ22 ሽብህ ቦርዲን ላተን መዳርስ፣ እት ክል ሰነት ለገብእ ፊራሮ፣ ምስል ለህሌት ድህር መሻረከት እብ አትመጣወሮት፣ እግል ሸዐብ ፈሀም ለለሀይብ እጅትማዓት እግል ልግባእ፣ ከደማት ድሩስ ዲብለ ዋጅብ ወቅት ጀላብ እግል ለአንብት ህዬ፣ ደረሳ ወመደርሲን እንደ ቀደመው ዲብ አብያት መዳርስ እግል ልሕደሮ ለልብል ወብዕድ አራእ ቀደመው። እት ምዴርየት መንሱራ ልትሸቀ ለጸንሐ ሽቅል ወጀዞት መትሐርካይ ተለፎናት እንደ ታማ ክድመት ሰበት አንበታ፣ ዲብ አመለይት መናበረት ስካን ምን ገብእ ወእዳረት ወበራምጃት ዐማር ፍገሪት ዐባይ ክምሰል ተህሌ እግሉ ትሸርሐ። ታምም ጽበጥ እሊ ከበር ምን መሐመድ እድሪስ መሐመድ። ዲብ ምዴርየት መንሱረ ገብእ ለዐለ ወራታት ተኪል መርከዝ ተለፎን ሞባይል እንደ ተማ ክድመት እግል ለሀብ አስተብደዮቱ፣ እት አምዕላይ መናበረት ስካን ክምሰልሁመ ዲብ ናይ እዳረት ወዐማር በራምጅ ዶር ዐቢ ክምሰል ለአገዴ ተሐበረ። ዲብ ዮም 15 አጎስት ዲብለ ገብአት ዓደት መድሐራት፣ መመቅረሓይ ሽቁል ምዴርየት መንሱረ አሰይድ የማነ ተስፋምክኤል ዲብለ ቀደመየ ከሊመት፣ ክድመት ሳብት ወለልትሐረክ ተለፎን ሰበት ይዐለ፣ ዲብ ናይ አምዕል መናበረት ሸዐብ ልግበእ ወናይ እዳረት ወዐማር ወራታት ወድ ምንክብ ጋብእ ክምሰል ዐለ እንደ አሸረ፣ ለበርናምጅ እግል ሰርገሎት ሰብ መቅደረት ኤሪቴል ወስካንለ ምዴርየት እግለ ወደዉ ዶር ሐመደ። ወራታት አዳላይ መርከዝ ለልትሐረክ ተለፎን በህለት ሞባይል ዲብ ምዴርየት መንሱራ ሐድ አርበዕ ወሬሕ ክምሰል ነስአ ለሐበራ መስኡል ፈሬዕ መአሰሰት ኤሪቴል ዲብ ባርንቱ አሰይድ መርዕድ ክብረአብ ህዬ፣ ክፋል ናይለ ዲብ አቅሊም ጋሽ በርካ ልሰርገል ለሀለ ወራታት ወሰዖት ክድመት ተለፎን ሞባይል ክምሰልቱ ወደሐ። ዲብ መንሱራ መተሐርካይ ተለፎን በህለት ሞባይል እግል አስተብዳይ ለገብአ ወራታት፣ ተኪል 60 ምትር ለመትወቃሉ ታወር፣ አዳላይ 22,000 ኪሎዋት ለተህይብ ጣቀት ጸሓይ፣ ክምሰልሁመ አዳላይ ካልኣይ ወሳልሳይ ጂል እትሳላት ክምሰል ሸምል ለሐበራ፣ ዲብ መአሰሰት ኤሪቴል መስኡል ሸበከት ተለፎን ሞባይል አሰይድ ነጋ ወልደአብ፣ ለክድመት ደማን ጀላብ እግል ተህሌ እግላ፣ ሸዐብ ዲብ ራዐዮት ናይላ መርከዝ ዶር እግል ለአግዴ አትፋቀዳ። ሓክም አቅሊም ጋሽ በርካ ሰፊር መሐሙድ ዐሊ ሕሩይ እብ ጀህቱ፣ ለአቅሊም ፋይሕ ናይ ሐርስ፣ ዐማር ወትጃረት ወራታት ለገብእ እቱ ሰበት ገብአ፣ ዶር እትሳላት ዲበ ሰርገል ምህም ክምሰልቱ እንደ አሸራ፣ መትአንባት ክድመት ተለፎን ሞባይል ዲበ ምዴርየት መንሱራ ዲብ እሊ መጃል እሊ እንደ አታ ለልትርኤ ክምሰልቱ አፍሀማ። ስካን እብ ተረቶም ቀደም እላ ክድመት እትሳላት እግል ልርከቦ አስክ ሐጋት ወአቆርዶት ልሼበው ክምሰል ዐለው፣ እሊ ህዬ ሀላክ ወቅት ወማል ሰብብ እቶም ክምሰል ዐላ እንደ ሐበረው፣ ምስል መትአንባት ክድመት ተለፎን ሞባይል ራሐት ክምሰል ረክበው ሸርሐው። ዮም ዲብ መራክዝ ክልኩል አቃሊብ ጋሽ ባርካ ወምግብ እበ ገብአ ፍሑሳት ላቦራቶሪ ሰብዕ መዋጥኒን ኮሮና ቫይረስ ራክቦም ክምሰል ጸንሐ ተአከደ። ምን እሎም ሐምስ ዲብ አቅሊም ጋሽ ባርካ በህለት ሰለስ ዲብ ግርማይካ፣ ክልኦት ህዬ ዲብ አዴበራ፣ ክምሰልሁመ ክልኦት ዲብ አቅሊም ምግብ ክልኩላም ምነ ለጸንሐው ቶም። እሊ ክእነ ዲብ ሀላ፣ ዲብ እስብዳልያት እንደ ረግደው መራዐየት ዓፍየት ገብእ እግሎም ለጸንሐት አርበዕ ዲብ አቅሊም ቅብለት በሐር ቀያሕ፣ ኦሮት ህዬ ምን አቅሊም ምግብ፣ እብ ዓመት ሐምስ መዋጥኒን እንደ ሐየው አስክ መሳክቦም ሱርሓም ህለው። እብሊ ህዬ፣ እብ ዓመት ዐደድ ለኮሮና ቫይረስ ለረክበዮም መዋጥኒን ኤረትርያ አስክ እለ ዮም 6618 ባጽሕ ሀላ። 6551 ምን እሎም እንደ ሐየው ለትሳርሐው፣ 37 እብ ሞት ለትፈንተው፣ 30 ህዬ አስክ እለ ዲብ እስብዳልያት ልትዓለጆ ለህለው ቶም። ውዛረት ዓፍየት፣ 19 ኦጎስት ሰነት 2021። ዲብ እዳረት ደዋይሕ አትፋካይ ምዴርየት ሐጋት ገብእ ለጸንሐ ትሉሉይ አትፋዝዖት ወተእሂል ዓፍየት፣ ዛሂረት ሕማማት እብ ዓመት እብ ፍንቱይ ህዬ ለልዐደ አምራድ ክምሰል ነቅሰት ተሐበረ። ዲብ መርከዝ ዓፍየት ዳዕሮታይ ሴድያይ ነርስ ዐብደልቃድር ናሽሕ እግል ኤሪና እተ ለሀበየ ሐብሬ፣ ለዲብ ክል አምዕል እብ ሰብ ምህነት ዓፍየት ለገብእ አትፋዝዖት ዓፍየት፣ ዛሂረት ዛይደት መሻረከት እዳርይን ወወከይል ዓፍየት ደገጊት እንደ ትወሰከዩ፣ ፈዛዐት ወአምር ስካን ዲብ አከዶት ወአድመኖት ዓፍየት ክምሰል ዜደ ሸርሐ። ለመርከዝ ዓፍየት እግል ደገጊት አትፋካይ፣ ዐድ ሰሊም፣ ዐድ ቀይእ፣ ዐድ ቁርባን ወዐድ ማና ክምሰልሁመ ምን ገሌ ድዋራት ዐደርዴ፣ ሕርኮክ፣ እወንጀሊ፣ ባዶብ ወዐድ መሕሙድ ለአመጽኦ መዋጥኒን ከደማት ክምሰል ለህይብ ለሐበረ ሴድያይ ነርስ ዐብደልቃድር፣ ምስል ፈዛዐት ለመጽአ ህጎጋይ ሕማማት እግለ ጸንሐ ጨቀጥ ሽቅል እድሁሩ ወእርሁዩ ክምሰል ሀለ ወደሐ። ዲብለ መርከዝ ዓፍየት ለአትሸቀ መጸበሪ ዐመሲ ወሐራሳት ከጥ ማይ ወጣቀት ጸሓይ ዲብ ወራታቶም ሕሉል እምጹእ ክምሰል ሀለ ዲብ ሸርሕ ህዬ፣ ዐደድላ ዲብ መርከዝ ዓፍየት ለልትዓለጀ ዐመሲ ክምሰል ወሰከ፣ ክምሰልሁመ ነዳፈት ቀነብያት ዲብ መጅተማዕ ሰኒ ትሄርር ክምሰል ህሌት አከደ። ስካን ዲብለ ሀበው ረአይ፣ መጥመጦርለ ረኩቡ ለህለው ከደማት፣ ለልትሀየቦም አትፋዝዖት ወተእሂል ዓፍየት ዲብ ሕፍዘት ዓፍየቶም ዶር ሰኒ ለአገደ ክምሰል ሀለ ዲብ ሸርሖ፣ እግል ለሔሰ ከደማት ለአበረ መባኒ ወብንየት ተሕትየት ክምሰልሁመ፣ ነዋቅስ መርከዝ ዓፍየት ዳዕሮታይ ሕስር ውቁል እግል ልትሀየቡ ትፋነው። ዲብ አዲስ አበባ ትልህያታት ሜመዮት እግል ሐሊፍ ዲብ ካስ ዐለም ወደ ለአስመነ ወጠንያይ ፈሪቅ ኮበሪት አዋልድ አንሳት ኤረትርያ፣ ወጠንያይ ፈሪቅ ኮበሪት አዋልድ ኤረትርያ ምተሐት 20 ሰነት ዮም አድህር አስመረ አታ። ወጠንያይ ፈሪቅ ኮበሪት እግር አዋልድ ኤረትርያ ምተሐት 20 ሰነት እት ዮም 15 ወ18 ኦጎስት እግል ታንጃሁ ፈሪቅ አዋልድ ጅቡቲ እተ ወደያ ክልኤ ትልህያ፣ ዲበ ሰልፋይት 3 እብ 1፣ ዲብለ ካልአይት ትልህያሁ ህዬ 3 እብ 0፣ እብ ዓመት ህዬ 6 እብ 1 ዕዉት ሀላ። እለ ዐውቴ እሊ፣ እግል ወጠንያይ ፈሪቅ ኮበሪት እግር አዋልድ ኤረትርያ ምተሐት 20 ሰነት ዲብለ ተለ ትልህያታት ሰእየት ዐባይ ለልሀይብ ቱ። ለተለ ትልህያ ወጠንያይ ፈሪቅ ኮበሪት እግር አዋልድ ኤረትርያ ምተሐት 20 ሰነት፣ ምስል ፈሪቅ ታንዛንያ ለትገብእ ትልህያ ዲብ ለወድያ ትልህያ ክምሰልተ ዲብ ልትአመር፣ ወቅታ ህዬ ለእግል ሐሊፍ ዲብ ካስ ዐለም ገብእ ለሀላ ትልህያታት ክምሰልታመ እተ መጸነ ለሀላ ሰነብት እብ ፊፋ ክምሰል ልትሐበር፣ ምን ፈደሬሽን ኮበሪት እግር ኤረትርያ ለትረከበት ሐብሬ ተፍህም። ምን ዮም 28 ጁላይ አስክ ዮም 6 ኦጎስት ዲብ 16 እዳረት ደዋይሕ ምዴርየት ጸሮና እብ ለገብአ ካድም፣ 32,000 ረአስ ምን ንዋይ ድድ ናይ ከርስ ወናይ በረ ሕማማት ወባልዒን ፍዲት ክምሰል ተሀየበት አመረ። እብ አሳስለ ምነ ምዴርየት ለበጽሐተነ ሐብሬ፣ 30,630 ረአስ ምን ዐጣል ወአባጌዕ ድድ ሕማም ሽቢሕ ግልሓይ፣ 1370 አክላብ ህዬ ድድ ሕማም መህረሽ ፍዲት ክምሰል ነስአት አመረ። ሐኪም ንዋይ ዲብ ምዴርየት ጸሮና ሻብ መብረህቶም መዝገበ እግል ኤሪና ዲበ ለሀበየ ሐብሬ፣ ለዲብ 17 መርከዝ ለተሀየበት ፍድኢት፣ እብ ውቅል መሻረከት ሐረስቶት ወእዳርይን ደዋይሕ ፍገሪት ሰኔት ክምሰል ትረከበት ምና፣ ዛሂረትለ ሕማማት እግል ጋብሆት ህዬ ጅህድ ትሩድ ክምሰል ለአትሐዜ ወድሐ። ዲብ ደንጎበ ሻብ መብረህቶም በዐል ምህነት ዓፍየት ንዋይ ለኢቀረረዩ ደዋ እግል ተዋብ ሂበት ዲብ በዝሕ መጽእ ሰበት ሀላ። እብሊ ሰበብ እሊ ህዬ፣ ንዋይ ዲብ ብቆት ሞት ልትካሬ ሰበት ሀላ፣ ሰብ ንዋይ ምን እሊታት ሕሳቦም እግል ሊደው ወእብ በዐል መቅደረት ለኢትቀረረ አድውየት ምኑ እግል ልትሓፈዞ ትፋና። ሓይሳም መተቅብለት ሐቆለ መትዐደይት በአክባር ካርጅ። ምስንዮት ግብለት ኮርያ ወጃፓን ዲብ መጃል እቅትሳድ ወዲብሎማስየት ሽንርብ እስትዕማር ለአሰበበቱ መትሐዋራር መሐልከ እግል ኢልግባእ ዲበ ልትፈረህ ሀላ። እሊ ለትሸርሐ መሕከመት ዐድል ግብለት ኮርያ፣ ዲበ ደውለት ለህሌት መአሰሰት ስናዐት ማሽነሪ ወመዋሰላት ሚትሱቢሺ፣ ድፍዕየት ሐቆ ለቀረረቱ። መአሰሰት ሚትሱቢሺ እግል ግብለት ኮርያ ለትወድዩ 730,000 ዶላር፣ ለተወዱ 730,000 ዶላር ስካን አካን ድየት ናይላ ዲብ ግብለት ኮርያ ሕክም ጃፓን ለቀዳም ዲብ ዕስክርየት ወሽቅል እብ ቀስብ ፍዛ ለወደዮም መዋጥኒን እግል ልውዐል ሕኩመት ግብለት ኮርያ እግል ትንስኡ ለመሐከመት ዲብ ዮም 18 ኦጎስት ቀራር ሓለፈት። ስክርቴር መጅልስ ውዘራእ ጃፓን ካትሱኖቡ ካቶ እብ ክሱስ ለቀድየት ዲበ ለሀበየ ሐብሬ፣ ለቀራር ዲብ ፍዕል ሐቆመ ወዐላ ረድ ፍዕል ክምሰል ተህይብ ዲቡ ሕቡር ሀላ። ግብለት ኮርያ ምን ሰነት 1910 አስክ ሰነት 1945 ሐንቴ እስትዕማር ጃፓን ዲብ ለዐለት ዲቡ ወቅት፣ ዲብ መአሰሳት ዕስክርየት ጃፓን እግል ልሽቀው ለአትቀሰበው ውላድ ግብለት ኮርያ፣ ድፍዕየት እግል ትትሀየቦም እብ ግብለት ኮርያ ለትቀደመ ጠለባት፣ እግል ክልኢቱ ለድወል ዲብ መትሐዋራር ምነ ለአተ ቅደይ ኦሮት ክምሰልቱ ልትአመር። መሕከመት ግብለት ኮርያ፣ መአሰሰት ሚትሱቢሺ እግላ ዲብ ወክድ እስትዕማር ጃፓን እብ ቀስብ ዲብ መአሰሳት ሸቁ ለዐለው ውላድ ግብለት ኮርያ፣ ድየት እግል ተሀብ ዲብ ሰነት 2018 ቀራር ክምሰል ሓለፈት ለልትዘከር ቱ። ምናተ ሕኩመት ጃፓን ለቀድየት እበ ዲብ ሰነት 1965 ዲብ ፍንጌ ክልኢተን ለድወል ለገብአ እትፋቅ ሰላም ክምሰል ተመት ሐቆለ ሸርሐት፣ እግል ቀራር ናይለ መሐከመት ግብለት ኮርያ ራፍደቱ ክምሰል ጸንሐት ለልትፈቀድ ቱ። ከሓይሳም ወሓይሳት መተቅብለትና ለእግል ዮም ምሴት ዱሊ ለዐለ አክባር ቀደም አተምም። አርእስ አክባር እብ ድግማን። ሓክም አቅሊም ግብለት በሐር ቀያሕ ምስል አጅህዘት ሕኩመት ዲብ ስታቲባት ሽቅል ለሀድግ። እት ምዴርየት መንሱረ ክድመት መትሐርካይ ተለፎናት ለአስተብዴ። ዲብ እዳረት ደዋይሕ አትፋካይ ምዴርየት ሐጋት ዛህረት ሕማማት ክምሰል ናቅሰት ሸርሐ። ምስንዮት ግብለት ኮርያ ወጃፓን እብ ሰበብ ሽንርብ እስትዕማር ቀዳም ሕምርግት ክምሰል ህሌት ልትሸረሕ። ሐሽም ጣሊባን ምስል አሜሪካ ሸቁ ለዐለው መዋጥኒን አፍጋኒስታን ዲብ ርዕብ ለአቴ። ዲብ ቡርኪናፋሶ እብ ለገብአ ህጁማት እርሃብ 47 መዋጥኒን ቀተለው። ከሐይሳም ወሐይሳት መተቅብለትነ ለእግል ዮም ምሴት ዱሉይ ለዐለ አክባር ዲብለ ተማ።